ପ୍ରେଜ୍ ଲର୍ଡ। ମାତାଙ୍ଗି ଟାଇମ୍ ତରି ଏନାଇ ବାହାନେ। ବୁକିଂ ଖିଆଛେ ଏନାଇ ବାହାନେ। ଓପେନ୍ କି ନାଇଁ ଦା। ଏନାଇ ବାହାନେ ବାହାକି। ମାଇକା ଅର୍ଡର ଖିଆଛେ 4400। 4400 ଅର୍ଡର ଖିଆଛେ ଫ୍ଲିପକାର୍ଟ ତା। ଇମେ ଯେହେତୁ କନ୍ଦା ନା ହାଡ଼ା ମାନେ, ଇମେ ହାଡ଼ା ହେଲାଡ଼ି। Ini apa ini? ଖୁଲବା ତେ ଦିଅ ନାଇଁ। Maximum please. ମାଇକା। ଭିଡିଓ କେ ବନି ମାଇକା, ୟୁଟ୍ୟୁବ ଭିଡିଓ କେ ବନି ମାଇକା। Please can scan QR code, visit your official website to activate the warranty with 30 days of purchase. ଗୋଟେ କାର୍ଡ ହଁ ଜାନି। Scan the QR code, visit warranty, warranty ଥାକି, 1 ଇୟର ୱାରେଣ୍ଟି, 1 ବର୍ଷ ୱାରେଣ୍ଟି, ମାନେ ଗ୍ୟାରେଣ୍ଟି ରେ। ଗୋଟେ ନା ହଁ ଜାନି। ଇଦା ହେନା ମାଇକା। ଗୁଆ 5 ଲାଖ ତେରି। ମହାପ୍ରଭୁ ଆତରେ ମନ୍ଦିର। ମହାପ୍ରଭୁ ଆତରେ ମନ୍ଦିର ଲଗେ, ଅନ୍ଧ ଭକ୍ତ ଲାଗି 5 ଲାଖ ନେରି। ଉଲ୍ଟା ମାରବେ ନା, ଆଇ ପାଞ୍ଚ। ଉଦି ବେକାର ଥାଇ ସବୁ। ଇଦର ଗୋଟେ ଚାର୍ଜର କି ନାଇଁ ଦେ। ଖୋଲ କି ହେଲେ। ଏ ଚାର୍ଜର ଗୋଟେ, ଚାର୍ଜର। ଏଟା 4000। ଇଟା ନାଇଁ କି? ଏଇଠି। ରିସିଭର ଗୋଟେ। ଏ ମାଇକା। ଚାର୍ଜ ଅଛି ମାନେ ସେ କି ନାଇଁ ମାନେ। ମସ୍ତ ମସ୍ତ ରେଟ୍ ଭୟଙ୍କର ହେ କି? କମ୍ ବାଲା ହେ ଆରେ। ପଡ଼ବା। Andhra about, Andhra from state to state. ତ ତାଇ ତାଙ୍ଗି ତେରି ଇ ମାଇକାନା ବୁକିଂ କିତେ ସିନା ବା ଅର୍ଡର କିତେ ସିନା ହେଲେ କିଛି ଫାଇଦା ଆତେ। ଏନେ ଆତେ ଇଚାରେ ନା ମୋବାଇଲ ଆଏ କି ଉଣା ପିନ୍, ଉଣା ପିନ୍ ତା ଆଏ କି ଉଦି କାଜା ପିନ୍, ଏ କାଜା ପିନ୍ ଆଏ କି ଆହିଲେ। ହେଲେ ଏମ୍ବା ରିସିଭର ଅଞ୍ଜୁ କନେକ୍ଟ କିନା ଏମ୍ବା ଉସ୍ତେନ୍ ତ ଚାର୍ଜର କିନ୍ତା ଉସ୍ତେନ୍ ତ ଏଦି କନେକ୍ଟ ରେବି ଆନେ ଏମ୍ବା ଉସିଲେ ମିଢ଼ିଲେ ନା ମୋବାଇଲ ଉଣା ଏନି କିନ୍ତା ଲାକେ ମୋବାଇଲ ନଣ୍ଡା କୋଡି ଚେଷ୍ଟା ଖିଞ୍ଚେ। ଆଉ ଦେଖବା ଏନା କି ନଡ଼େ। ହେଲେ ଦୁଃଖ ଟିକେ ଟିକେ ହୋତ୍ ଜାନେ ଯେ 2000 ହି ସେ ମାଇକ୍ ବୁକିଂ କିତେ ହେଲେ ଇଦିନ ଆହିଲେ ନା ସାଙ୍ଗ ମୋବାଇଲ ଦ୍ୱାରା ଆହା ଜିନେ ଯେ ନେ ପର୍ଯ୍ୟନ୍ତ 8 ଦିନ ଆଲେ ଆହା ଜିନେ ସିନା ଏ ମାଇକ୍ ତାଲେ ଭିଡ଼ିଓ କେ ପାଲନ୍ତା। ହଁ, ଦେଖ କିନ ଆଲେ ଆଉ କିବା କିଛି ନି କିନ ଏନ୍ ଆହିନେ ଯେ ଚେଷ୍ଟା କି ଅର୍ ମୋବାଇଲ କଡ଼ିଲି, ଅର୍ ମୋବାଇଲ କଡ଼ିଲି।